རྒྱང་མཐོང་ཁང་བརྒྱུད་དེ་ཁམས་བདེ་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་ཁམས་བདེ་སྒྲིག་རིམ་མི་ནང་ང་ཞའི་སྐྱོར་ཞུས་ཏེ་ཡོད། རྒྱལ་ཡོངས་གསོ་རིག་ལྟེ་གནས་ཁང་ན་དེ་ནས་ཨམ་ཆི་ལེ་ན་དབང་བསྟན་རྒྱས་ལེ་ཚང་མའི་སང་ལ་ཉེ་རང་ངའི་སྒྲིག་རིམ་མི་ནང་སྐྱོད་ཅེས་པ་ཇུ་ལེ་ག་སེ་ཞུ། ཇུ་ལེ། ཇུ་ལེ། ཀ་ས་ཨམ་ཆི་ལེ་དེ་ནས་མདང་དེ་རིང་ང་ཏང་གཟིགས་ཏེ་ཁྱེར་ན་ད་ང་ཏང་ལ་དྭགས་སི་སྤྱི་ཚོགས་སི་ནང་གཟིགས་ནང་ད་ཀ་ཚང་མ་གཟིགས་ན་དེ་ནས་ང་ཏང་སེམས་སི་ཁམས་བདེ་ནང་འབྲེལ་ཏེ་དེ་ནས་སྐལ་ལ་མ་མང་པོ་ཞིག་ཡོང་འདུག་འོང་ལེ། གཞན་ཡང་ང་ཏང་ཅི་ཚང་མའི་ཐོག་ན་ཡར་རྒྱས་ཆ་མཁན་ཅིག་ཡིན་ན་ང་ཏང་གཟིགས་ཏེ་ཁྱེར་ན་དེ་ནས་ཨི་བས་ན་ཅི་ཕར་བུག་ཅིག་སོང་སྟེ་ཡོད་ན་སེམས་སི་ཁམས་བདེ་ནང་འབྲེལ་ཏེ་སྐལ་ལ་མ་མང་པོ་ཞིག་གཟིགས་འདུག་འོང་ལེ། ད་ལྟོས་ཞུ་ན་མཉམ་པོ་ཨམ་ཆི་ལེ་ཚང་མའི་སང་སྔོན་ལ་ད་གསོ་བ་རིག་པའི་ལུགས་ཟེར་ན་དེ་ནས་སེམས་སི་ཁམས་བདེ་ནང་འབྲེལ་ཏེ་ག་ཟུག་ཞིག་ཡོད་དེ་ནོག་དེ་ཀ་ཞིབ་གསལ་ཅིག་མོལ་ལ་མཛད་ན་འོང་ལེ། ཀ་ས་ཏན་ཏན་ལེ། ད་ང་ཏིང་དཔལ་ལྡན་རྒྱུད་བཞི་ཞུས་ན་མི་རུག་ད་གསོ་བ་རིག་པ་བོ་ང་ཏང་དག་ས་གོ་མ་ནི་ང་ཏང་ངོས་འཛིན་ཞུས་ན་བོད་སྨན་ཞུ་ནོག་ཡ་ཊི་བེ་ཊན་མེ་ཌི་སིན། ཀ་ས་དག་ས་ང་ཏང་གོ་མ་ནི་རི་ཀོག་ནའིས་སོང་པའི་ཡ་དེ་ནི་གསོ་བ་རིག་པ། གསོ་བ་རིག་པ། ཡ་ཅི་ཀི་ཙ་བི་དྱ་ཞུ་ནོག་དེ་ནི་སའེན་སི་ཨོཕ་ཧེལ་ཐི་ཞུ་ནོག་སྐྱོད་ད་ལེ། ཀ་ས་ཇོ། སོང་པ་ད་གསོ་བ་རིག་པ་བོ་མ་རྒྱ་ཆེན་མ་ནི་པྲོ་ཕའུན་ཡ་མ་སབ་ཇེཀ་མ་གཏིང་ཟབ་པོ་ཞིག་ནོག་སྐྱོད་ད། དེ་བས་ན་རྒྱུད་བཞི་ཞུ་ནོག་ད་རྩ་རྒྱུད་བཤད་རྒྱུད་མན་ངག་རྒྱུད་སྐྱོད་ཡ་ཕྱི་མ་རྒྱུད། སོང་པ་ད་ང་ཏང་བཤད་རྒྱུད་པས་ན་སི་ཀན་ཏན་ཏར་པས་ན་དེ་ནི་ད་ང་ཏང་སེམས་པོ་ག་ཟུག་ཤིག་མ་ལབ་གཟུགས་མོ་བོ་རླུང་མཁྲིས་བད་ཀན་པོ་ག་ཟུག་ཤིག་ཡོང་སྐྱག་ཞུ་ན་དེ་ནི་ནད་རྣམས་ཀུན་གྱི་རྒྱུ་ནི་གཅིག་པུ་སྟེ། བདག་མེད་དོན་མ་རྟོགས་པ་མ་རིག་ཅེས་ཟེར་ཀྱང་ད་ནད་པོ་ཌི་ཟིས་ཨོལ་ཌི་ཟིས་པོ་ཨིག་ནོ་རེན་སི་ཞེས་ཟེར་ནོག་ཞེ་ན། དེ་བོ་ཅི་ནོག་ཟེར་ན་ང་ཏང་ཨའི་ཌེན་ཊི་ཕའི་ང་ཟེར་བོ་ཧ་མ་གོ་པ། ཨི་བོ་ཞུ་ཅེས་པོ་ཅི་ཟེར་ན་བུ་དི་ཛམ་ནང་མ་བེསྜ་ཨོན་བུ་དི་ཛམ་ཕི་ལོ་སོ་ཕི་ཀ་ཡིན་ནོག་ང་ཏེ་ནང་ཆོས་སི་ཀ་ས་ལྟ་གྲུབ་ནང་མཉམ་པོ། ཀ་ས། སོང་པ་ད་དེ་ང་ཟེར་བོ་ཧ་མ་གོ་པ་སྐྱོད་ད་ལེ། དེ་ནི་ང་ཏང་མ་རིག་གི་དབང་གིས་དེ་ནི་འདོད་ཆགས་སོང་ལེ། དེ་བ་རླུང་ཡོང་སྐྱག་དེ་ནི་ཞེ་སྡང་ཧེ་ཊྲེཌ་ཡོད་མི་རོ། དེ་བ་མཁྲིས་པ་དེ་ནི་ཀོ་ལོས་མའིན་ཌེཌ་ད་མ་མི་ཤེས་ཡོང་ཡོད། དེ་ནི་གཏི་མུག་ཡོང་ནོག་སོང་ད་དེ་བོ་བཞག་སེ་ང་ཏང་རླུང་མཁྲིས་བད་ཀན་བོ་ང་ཏི་བོ་ཌི་བོ་གཟུགས་པོ་བོ་བདེ་ཐང་ཞིག་མེན་འོ་ལེ། འགྱུར་བ་ཞིག་མ་ནི་འོ་ལེ་སྐྱོད་ད། དེ་བས་བཞག་སེ་ད་ང་ཏང་མ་ནི་ཞེ་སྡང་ཡོང་ནོག་སྐྱོད་ད། དེ་བོ་ང་ཏང་རི་ལེ་ཊེཌ་ཝིད་ཧེ་ཊྲེཌ་ཡོང་ནོག་པ་ན་ང་ཟེར་ཀྱང་དེ་ནི་མ་ནི་སེམས་པོ་རང་བཞིན་ནི་ངས་ཞུ་ཡ་ཙོགས་མ་ནི་ཁོ་ there is no substantial in it. མ་ཁོ་གཟུགས་སུ་གྲུབ་པ་མེད་ཀྱག་ཁོ་ཨེ་ནར་ཇི་ཞིག་ཡོད་ནོག་སྐྱོད་ད། སེམས་ཀྱི་རང་བཞིན་འོད་གསལ་བ་ཟེར་ཀྱང་དེ་འདྲ་དེ་སེམས་པོ་ང་ཏང་ཀོན་ཊྲོལ་མ་སྐྱོད་ཙ་ན་དེ་རིང་ང་ཏང་དག་ས་མོ་ཌརན་ཊེག་ནོ་ལོ་ཇི་མང་པོ་སྐྱོད། དེ་ནི་ཧེག་ཊིག་ལའིཕ་སྐྱོད་པ། སོང་པ་དེ་ནི་ང་ཏང་མ་ནི་སེམས་མེད་གཟུགས་མོ་ཡོང་ནོག་དེ་ནི་ཕྲུ་གུ་ནི་ན་མ་སུ་སའིཌ་ཅོ་ཅེས་སྐྱོད་ད་ལེ། དེ་ནི་མ་ནང་ཚང་པའི་ན་མ་དེ་ཨིན་ཝོལ་མེནཊ་པོ་རྒྱལ་ལ་མེད་ན་དེ་ནི་ང་ཏང་སྤྱི་ཚོགས་པོ་མ་རྒྱལ་ལ་ལུས་ས་མ་ནོག་སོང་པ་དག་ས་ ཀ་ས་ཇུ། ཌེ་ཝེ་ལོ་པིང་ཀན་ཊྲི་ཞིག་སོང་པ་མ་ཡར་རྒྱས་པོ་སེམས་མེད་ན་ས་མ་མང་པོ་ཡོད་དེ་ནོག་ཀ་ས་ཨམ་ཆི་ལེ། ཉེ་རང་ཞུ་མཁན་ནང་བཞིན་ལ་སེམས་པོ་ང་ཏང་མཐོང་རྒྱུ་ཞིག་མེད་ཀྱག་ཡིན་ནའང་ང་ཏང་བི་ཧེ་ཝི་ཡར་ཡང་ན་ང་ཏང་སྤྱོད་ཚུལ་འདུག་ཚུལ་བརྒྱུད་དེ་ང་ཏང་གཟིགས་སེ་འཇིག་བཏང་ངེ་ནོག་འོང་ལེ། ད་ང་ཏང་མདང་དེ་རིང་ང་གཟིགས་ཏེ་ཁྱེར་ན་དེ་ནི་ལ་དྭགས་སི་སྤྱི་ཚོགས་པའི་ནང་དེ་ནི་ཞག་ག་ང་ཏང་རང་སྲོག་བཅད་དོག་ཟེར་མཁན་ནི་སྐལ་ལ་མ་མང་པོ་ཞིག་ཡོང་འདུག་འོང་ལེ། ད་ལྟོས་ཞུས་ན་གང་བོ་ཞིག་ག་ང་ཏི་ཕར་བུག་སོང་སྟེ་ཡིན་ནོག་སྔོན་མ་ནང་དེ་ནི་ང་ཏང་ཡིན་ན་སྤྱི་ཚོགས་པའི་ནང་འདུག་སེ་ནོག་པ། དེ་ཀུན་ཟ་ན་ང་ཏང་ཨི་ཙམ་ཞིག་ཚོར་ར་མེད་པིན་ཀ་བོ་དག་ས་ཧ་ལ་ལེ། དེ་བས་ན་ཉེ་རང་ཅི་ཞུ་ཡིན་ཀ་ཟུག་ཞིག་ག་ང་ཏང་ཡོ་ཕར་བུག་ཞིག་སྐྱོད་དེ་ནོག་ཀ་བི་ཇེས་ཏེ་རང་སྲོག་བཅད་ཅེས་སོགས་སེ་དོན་རྩ་རིག་འབྱུང་བ་འགྲོ་འོང་ལེ། དེ་བོ་བདེན་པ་ར་མོ་བསྟན་འཛིན་ལེ། གོ་མ་ཡིན་ན་ང་ཏང་ཨའི་སོ་ལེ་ཊེཌ་ཞུ་ན་མི་རུག་མ་ན་ང་ཏང་སོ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 ་བཞུགས་སེ་ནོག་སྐྱོད་ད། ད་དག་ས་ཨི་སི་ཊརན་ཝེས་ཊརན་ཀན་ཊྲི་ཁོ་རང་ཨེས་ཨེ་ཡུ་ནི་ཝརས་མ་ལབ་ཁོ་རང་འཛམ་གླིང་པོ་ང་ཏང་ནང་ཚང་ཅིག་ཙོགས་གྱུར་ཏེ་ཀྱག་དེ་ནི་ཝེས་ཊརན་ཀལ་ཅར་ར་ཡོང་སེ་ནོག་སྐྱོད་ད་ལེ། དེ་བས་ཡ་སེ་ང་ཏང་མ་ཕན་ཐོགས་སྐྱོད་དེ་ནོག་སྐྱོད་ད། དེ་ནི་ང་ཏང་ཨི་སི་ཊརན་བིག་ཅི་ཙོགས་ཀྱག་ན་ང་ཏང་ནང་ཆོས་པོ་དར་ཏེ་ནོག་སྐྱོད་པ། དེ་བས་ན་ང་ཏང་ད་དག་ས་ཅི་ཞུ་ནོག་ཟེར་ན་ང་ཏང་ཨོབ་ཇེག་ཊིབ་ཝརལ་ཌ་བས་ན་མ་ཞུམ་ཏེ་ནོག་དེ་བས་ཡ་སེ་ང་ཏང་སབ་ཇེག་ཊིབ་ཝརལ་ཌ་བས་ན་མ་སྐྱོད་ཀྱག་སོང་པ་ང་ཏང་གསོ་བ་རིག་པའི་ཐོག་ནས་ང་ཏང་རྫས་སྔགས་ཏིང་ངེ་འཛིན་ཅན་མ་མང་པོ་ཀྱག་མ་ནི་ཐོག་ནས་ང་ཏང་ག་ཟུག་སྔོན་འགོག་ཅོ་ཅེས་འདུག་སྐྱོད་ད་སེམས་པ་སྐྱིད་པོ་མེད་མཁན་གུན་ན། དེ་ནས་སྔགས་པོ་དཔེར་ན་རི་སི་ཊེ་ཤན་ཞུ་ནོག་མེ་ཌི་སིན་བུ་དྷི་མན་ཏ་ར་ཨ་ཟུག་འདོན་ཅེས་ཡོད་ཀྱག་ཀ་ས་ཇུ། དེ་ནས་གཡུ་ཐོག་པའི་ང་ཏང་གཡུ་ཐོག་པོ་ང་ཏང་ Father of Tibetan Medicine ཞུ་ན་འདི་ཡ་ནོག་ཡ་ Father of གསོ་བ་རིག་པ། ཀ་ས་དེ་བས་ཨ་ཟུག་པོ་ཁོང་སངས་རྒྱས་སྨན་བླའི་སྤྲུལ་པ་ཡིན་ནོག་སོ། དེ་བས་ཡང་ན་མོ་གུ་རུ་གུ་ཎ་ན་ཐ་ཡ་དེ་རི་སི་ཊེ་ཤན་མཛད་དེ་དེ་ནས་ང་ཏང་མེ་ཌི་ཊེ་ཤན་ཨིན་ཝར་ཌ་པའི་ནང་སྐྱོད་ནོག་སབ་ཇེག་ཊིབ་པོ་ང་ཟེར་བོ་ཅི་ཡིན་ནོག་ང་བོ་ག་ཟུག་ཡིན་ནོག་ནང་པའི་ཆོས་པོ་མ་ཟབ་པོ་ཡིན་ནོག་སྐྱོད་ད། ད་ང་ཏང་སེམས་པོ་ཡིན་ནོག་སེམས་པོ་མ་ནི་རང་བཞིན་ནི་འོད་གསལ་བ་ཡིན་ནོག་པ། ཡིན་ན་སེམས་པོ་མ་རིག་པའི་དབང་གིས་ང་ཏང་མ་ནི་རྒྱ་གར་ཅན་ལུས་ས་མ་ནོག་དེ་བོ་ང་ཏང་གསོ་བ་རིག་པ་འབྲེལ་ཏེ་རླུང་བོ་རི་ལེ་ཊེཌ་ཡོད་ཀྱག་མང་ཁ་རླུང་སེམས་དབྱེར་མེད་བྱུང་ནོག་པ། དེ་ནི་སེམས་པོ་ཚོ་ང་ཏང་ ཀོན་ཊྲོལ་མེད་ཅེས་པོ་ང་ཏང་ད་ཕ་མའི་ནང་ནས་ང་ཏང་མ་ནས་བདེ་མོ་ཞིག་ཆོས་ད་འདི་ཟུག་ན་ཏེ་ཨིན་ཝའོ་མེན་ཊ་ཏེ་བག་ཆགས་ཞུ་ན་མི་རུག་ཏེ་བོ་ཕྲུ་གུ་ན་སལ་ན་ཕྲུ་གུ་ནས་ཁ་ཁྱད་ལེབ་ཅེས་ཡིན་ནོག། ཏེ་བས་ང་ཏང་སྤྱི་ཚོགས་པོ་རྒྱལ་ལ་སྐྱོད་ཅེས་ཡིན་ནོག། ཀ་ས། ད་སྐྱོབ་ཐབས་སྤེ་ཀ་ཞུ་ན་ཨམ་ཆི་ལེ་ཏེ་ནེ་ང་ཏང་དམིགས་བསལ་ལེ་གསོ་བ་རིག་པ་ཡིན་ཅིག་ཡ་ནང་ཆོས་ནང་འབྲེལ་ཏེ་ཡིན་ཅིག་ཏེ་ན་ཏེ་ནེ་ཀ་ཟུག་ཞིག་ཡོད་དེ་ནོག་ཅེས་ཞུ་ན་ཏེ་མ་ནེ་ང་ཏང་དག་ས་སྒོམ་རྒྱབ་ཅེས་སོགས་ཀུན་ཧ་ལ་ལེ་གཞན་ང་ཏང་མེ་ཌི་ཊེ་ཤན་ཞུ་ཡིན་ན་མ་མིང་ཅན་འདུག། ཡང་ཨིན་ན་ང་ཏང་དག་ས་ཡོ་ག་ཞུ་ཡིན་ཅིག་ན་ཧ་ལ་ལེ་ཀ་གུན་ང་ཏང་ཡང་ཧིན་དུ་ཛམ་གུན་ནི་ན་ཡ་ཇེན་ཛམ་གུན་ནི་ན་ས་ན་མང་པོ་ཞིག་ང་ཏང་གཟུགས་སི་ཐོག་ན་ཨིབས་སེ་ན་མང་པོ་གྱུར་ཇ་ཁྱོང་ཅེས་ཤིག་ཙོགས་ཤིག་ཧ་ལ་ལེ་གཟུགས་སི་ཁམས་བདེ་བོ་རྒྱལ་ལ་བོར་ཤེས་ཙོགས་ཤིག། ཡང་ང་ཏི་ནང་ཆོས་སི་ཏེ་ན་ཡིན་ཅིག་ཡ་གསོ་བ་རིག་པའི་ལུགས་པའི་ན་ཏེ་ནེ་སེམས་སི་ཁམས་བདེ་ནང་འབྲེལ་ཏེ་དག་ས་ང་ཏང་མེ་ཌི་ཊེ་ཤན་ཞུ་དོ་ཡ་ཁྱེད་ང་ཏང་སྒོམ་རྒྱབ་ཅེས་ཏེ་བོ་ཀ་བོ་ཞིག་གི་ཏེ་ནོག་ཞིབ་གསལ་ཅིག་མོལ་ལ་མཛད་ན། ད་ཏེ་བོ་ནོག་ཡ་ལེ་ང་ཏི་ཨ་ཟུག་པའི་ན་མ་ནེ་མེ་ཌི་སིན་བུདྡྷ་སཱདྷ་ན་ཞུ་ནོག་སྒྲུབ་ཐབས། ཏེ་བོའི་ནང་སངས་རྒྱས་སྨན་བླའི་གཟུངས་སྔགས་བཟླས་སེ་ང་ཏང་རི་ཊྲིཊ་ཚང་མ་བཞུགས་ཉན་ན་ནོག་སྐྱོད་ད་ལེ། ཀ་ས་ཇུ། གཉིས་པ་མེན་བོ་ང་ཏང་བཛྲ་ཡ་ན་ལེ་ཝེལ་ལི་ཁ་གཡུ་ཐོག་སྙིང་ཐིག་ཡོད་དེ་ནོག། ཏེ་བོའི་ནང་ང་ཏང་སྔོན་འགྲོ་ཞུ་ནོག་པྲི་ལི་མི་ནེ་རི་ད་པྲེག་ཊིས་ཞུ་ན་ད་ཏེ་བོའི་ནང་ཅི་ཡོད་ནོག་ཟེར་ན་ང་ཏང་ན་མོ་རིགས་འདུས་རྡོ་རྗེ་རྡོ་རྗེ་འཆང་མཆོག་ཏུ་དཀོན་མཆོག་གསུམ་གྱི་ངོ་བོ་ཉིད་ཟེར་ཅེས་ད་ཏེ་བོ་ཨ་ཟུག་ཅིག་སྐྱོར་ར་ཉམ་པོ་ཏེ་ནེ་ང་ཏང་དང་པོ་སྐྱབས་འགྲོ་ཏེ་ནེ་སེམས་བསྐྱེད་ཟེར་ཡོད་ནོག། ཏེ་བོ་དྷི་ཙིཏྟ་ཞུ་ནོག་པ། ཏེ་བོ་ང་ཏང་ན་ཙ་གི་རི་ལ་ལའི་ཟེ་ཤན་ཡ་ཙ་པིག་བྱིན་རླབས་ཞུགས་ན་ཏེ་བོ་ང་ཏང་ཡང་མི་མང་ཤེར་མཛད་དགོས་ས་ནོག། མ་ན་རང་གཅིག་པུ་ཁུ་ཏེ་བཞུགས་དགོས་ས་མ་སྐྱོད་ད། སོང་པ་ཏེ་བོའི་ཐོག་ནེ་ང་ཏང་མ་ནེ་ཅི་ཞུ་ཆོག་ཆོས་སི་ཐོག་ནེ་ང་ཏང་མང་པོ་ཞིག་ཕན་ཏེ་ཡོད་ཀྱག། དག་ས་ཁ་ཅིག་མ་སྦས་པའི་ཚུལ་ལ་མཛད་ད་ནོག། ཨོ་པན་ལི་པབ་ལིག་ལི་མ་ནེ་ཨ་ཟུག་ལྟ་ན་མཛད་ད་མ་ནོག་སྐྱོད་ད། ཨམ་ཆི་མང་ཀྱག་བྱང་ཆུབ་སེམས་དཔའི་ཚུལ་ལ་བཞུགས་སོད་ཀྱག། ཀ་ས་ཇུ། ད་དག་ས་ང་ཏང་པབ་ལིག་ལི་ཞུ་ན་ང་ཏང་པྲེག་ཊིས་མ་མང་པོ་ཡོད་དེ་ནོག་སྐྱོད་ད་ལེ། ཀ་ས་ཇུ། ཏ་ཡ་ཐོམ་བེ་ཁ་ཟེ་བེ་ཁ་ཟེ་རང་ཟ་ས་མུ་ག་ཏེ་སྭཱ་ཧཱ་ཟེར་འདི་ཟུག་ཞིག་མཛད་ན་ཏེ་བོའི་ང་ཏང་ཏེ་ཨེ་ནར་ཇི་བོ་ང་ཏི་ན་ཡོང་ང་ནོག། ཏེ་ནེ་ང་ཏི་སེམས་པོ་ཙ་པིག་རི་ལེགས་ལོད་སྐྱོད་ད་ནོག། ད་ཏེ་བོ་ནང་ཚན་ན་ཡོད་ན་ཡང་ཕྲུ་གུ་ན་ཕྲུ་གུ་མ་ཕེ་མི་ལི་ཡང་ཁྱིམ་མཚེས་པ་ཏེ་ནེ་སྤྱི་ཚོགས་པོ་རྒྱལ་ལ་སྐྱོད་ན་ཏེ་ང་ཏི་ལགས་པོ་མ་ཙ་ཡར་རྒྱས་དང་མཉམ་པོ་ནང་ཨེ་ནར་ཇི་ནའི་སེམས་པ་བོ་ཨི་ནར་པིས་ཡོད་ན་ཏེ་ནེ་ང་ཏང་མ་རྒྱལ་ལ་སྐྱོད་ཅེས་ཡིན་ནོག་བསམ་མི་རག་སྐྱོད་ད། ཀ་ས་ཇུ། མདང་དེ་རིང་ང་ཏེ་ནེ་ང་ཏང་དམིགས་བསལ་ལེ་གཞོན་ནུ་ཡིན་ཅིག་ཡ་ང་ཏང་གཞོན་ནུ་དར་མ་གུན་ཏེ་ནང་ནང་འོང་ལེ། ད་ཏེ་གུན་ནི་ན་གཟིགས་ན་ཏེ་ནེ་ང་ཏང་ཟས་མི་འདྲ་མི་འདྲ་ལོངས་སྤྱོད་ཅེས་སོགས་སི་སྐལ་ལ་མ་མང་པོ་ཞིག་ཡོང་འདུག། ད་ཏེ་གུན་ཞུ་ནང་མཉམ་པོ་ཏེ་ཙོགས་སེ་སློབ་ཕྲུག་གུན་ལ་ཏེ་ནེ་ང་ཏང་ཡུ་ཙོགས་སེ་ད་ང་ཏང་དམིགས་བསལ་ལེ་ང་ཏང་སྒོམ་རྒྱབ་ཅེས་ཡིན་ཅིག་ཡ་ཏེ་ཙོགས་སེ་ཡིན་ཅིག་ཡ་ཁེ་ཏེ་རང་ཁོང་གུན་ལ་ང་ཏང་ཆུང་དུས་ན་ཕར་ལ་སྤོབས་པ་ཞིག་ཐོབ་དགོས་ཤེས་ཡ་ལམ་བཟང་པོ་ཞིག་ཐོབ་ཅེས་སི་ཐབས་ཀ་ཟུག་རིག་ཡོད་དེ་ནོག། ཏེ་ཀ་ཉེ་རང་ཅི་ཞུ་ཡིན། མང་ཁེ་ནང་ཚང་ད་རེས་ཞུ་ཡོད་ཙོགས་ལ་ནང་ཚང་ཨ་མ་ལེ་བར་ནང་ཨ་བ་ལེ་ཁ་མ་ནེ་གལ་ཆེན་མོ་ཞིག་ཡིན་ནོག་སྐྱོད་ད། ཀ་ས་ཇུ། ཨ་མ་ལེ་བའི་སྤྱོད་པ་བོ་ཁོ་ཕྲུ་གུ་ཨ་ཟུག་ཅོ་ཅེས་ཡིན་ནོག། ཁོའི་ཀ་ཨ་ཟུག་ཁྱད་ལེབ་ཅེས་ཨ་བ་ལེ་ཡ་ཡིན་ཅིག་ཏེ་དག་ས་མོ་བལ་བོ་ཡིན་ནོག་མ་ནེ། ཏེ་མང་པོ་ཞག་ཐུང་ཙོགས་ཡིན་ཟེར་ཨ་ཟུག་ཅོ་འདུག་ན་ཁོ་ཨ་ཟུག་ཅིག་ཡོད་ན་ལི་མི་ཊེཌ་ཅིག་དགོས་པ་ལེ། ཏེ་མེད་ན་ཕྲུ་གུའི་ཁ་ཁྱད་ལེབ་ཅེས་ནོག། ཏེ་བའི་ཞག་སེ་ང་ཏང་གཉིད་པོ་བདེ་མོ་ཡོང་མ་ནོག། གཉིད་པོ་མ་ནེ་བདེ་མོ་མེད་ན་སེམས་པོ་འཁྲུལ་བ་ནོག། ཅེ་ན་ང་ཏི་ལུས་པོ་སེམས་པོ་སྐྱོད་ད་ཏེ་གཉིས་ཀ་གཅིག་ན་གཅིག་ཟུང་འབྲེལ་གཅིག་ན་གཅིག་བརྟེན་ཏེ་ནོག་པ་སྐྱོད་ད་ལེ། སོང་པ་ཏེ་བོ་སོང་པ་ང་ཏང་སེམས་པོ་ང་ཏང་ར་ད་ཏན་ཅེས་མེད་ཀྱག་པོ་ཡིན་ན་ང་ཏི་གསོ་བ་རིག་པའི་གཞུང་ལ་མ་ནེ་སྙིང་ངི་ཨ་ཟུག་པོ་ཡི་ཇུ་བུ་ག་ཞུ་ནོག། ཏེ་བོ་ན་ན་སེ་ཡོད་ཞུ་ནོག། མ་གར་ there's no substantial in it. ཁོ་ཨེ་ནར་ཇི་ཅིག་འགྲུལ་ལང་སྐྱོད་ན། But we can feel it. ང་ཏང་མེ་སུས་ཅོ་མི་རོ་ལེ། ཀ་ས་ཇུ། སོང་པ་འོ་ཏེ་བོའི་ཐོག་ནེ་ང་ཏང་ཐུགས་བསམ་ཅིག་སལ་ན་ཡང་ང་ཏང་ར་ཆོས་སི་ཐོག་ན་ཡིན་ད་རྒྱལ་བ་གཙོས་པའི་མ་མང་པོ་སྐུ་མདུན་འབྲུག་ཆེན་མི་རོ་ལེ་ཚང་མས་ད་བཀའ་སློབ་ཟབ་མོ་སལ་ཏེ་ནོག། ཀ་མ་ལ་ས་སྐྱ་དགེ་ལུགས་བཀའ་རྙིང་ཚང་མས། གཉིས་པ་ཕྲུ་གུན་ཀ་ཟུག་མ་ནེ་ཨི་ས་ཆའི་ཁ་ང་ཏང་མ་ཏན་པོ་ཞིག་ཁ་སྐྱོང་ཅེས་མོ་ད་དག་ས་སའི་ཀོ་ལོ་ཇིསྟ་གུན་མ་མང་པོ་ཀྱག། ཏེ་བོ་མོ་ཌརན་ནང་མཉམ་པོ་མ་འབྲེལ་ཆེན་མོ་ཁོང་ནང་ཡང་མ་ཀོན་ཊེཀ་མཛད་ན་མ་ཨི་ཕེག་ཊིབ་མ་རི་ཛལ་བོ་གྲུབ་འབྲས་པོ་རྒྱལ་ལ་བིང་ཅེས་ཡིན་ནོག། ཀ་ས་ཇུ། དག་ས་ང་ཏང་རྒྱལ་ཡོངས་གསོ་རིག་ལྟེ་གནས་ཁང་པོ་ཏེ་ནེ་མ་དག་ས་ཆེན་མོ་གྱུར་ཏེ་ནོག། རྒྱས་པ་གྱུར་ཏེ་ནོག་འོང་ལེ། ད་སེམས་སི་ཁམས་བདེ་ནང་འབྲེལ་ཏེ་ཏེ་ནེ་དག་ས་རྒྱལ་ཡོངས་གསོ་རིག་ལྟེ་གནས་ཁང་གྱུར་ཏེ་ཀ་ཟུག་ཀ་ཟུག་ཕྱག་ལས་རིག་མཛད་ད་ཡ་ཀ་ཟུག་ཀ་ཟུག་གྲ་སྒྲིག་རིག་ཡོད་དེ་ནོག་འོང་ལེ། ད་ཏེ་བོ་ཨ་ཟུག་ཡིན་ནོག། ཅིག་ད་ཨོ་པི་ཌི་མང་པོ་སྐྱོད་ད་ནོག་སྐྱོད་ད་ལེ། ཀ་ས་ཇུ། ཨོ་པི་ཌི་སྐྱོད་ད་ན་མང་ཁེ་ཅི་སྐྱོད་ཀྱག་ཟེར་ན་རྒན་རྒོན་མ་སྐྱོད་ད་ནོག་སྐྱོད་ད། ཏེ་བོའི་ནང་རྒན་རྒོན་གུན་ན་མང་ཁེ་སི་ཊྲེས་ཡོད་ཀྱག། རྒས་པའི་སྡུག་བསྔལ་ཅིག་ཡོད་དེ་ནོག། ཀ་ས་ཇུ། They are closer to death. ཡིན་ནོག་ལེ། ཀ་ས་ཇུ། ཤི་བའི་སྡུག་བསྔལ་ཅིག། ཀ་ས་ཇུ། ཕ་མའི་ཕྲུ་གུ་ནེ་ཀ་ཟུག་ཞིག་བྱམས་སྐྱོང་མཛད་དེ་མེད་ན་ཁོའི་ཏེ་ཨ་ཟུག་པོ་ང་ཏི་མདུན་ལ་མཆི་མ་སལ་དུག་ལེ། ཀ་ས་ཇུ། སོང་པ་ཁོང་ན་མ་རྒྱལ་ལ་མཛད་ཅེས་སི་ཕིའ་ངའི་ཕུ་ལ་ནོག་ཊྲིཊ་མེནཊ་བོ་ད་རེས་ཞུ་ཙོགས་པོ་རླུང་བོ་མ་ནེ་དག་ས་མ་ནེ་ཧ་གོ་མི་རུག། རླུང་བོ་ངའི་ཞུ་ལ་མ་རླུང་བོ་ནང་མེན་རི་ལེ་ཊེཌ་པོ་བྲེན་སེན་ཊྲལ་ནར་ཝས་སིས་ཊམ་ཞུ་མི་རུག་ལེ། ཀ་ས་ཇུ། ཏེ་ དེའུ་ནང་མང་ཆེ་འབྲེལ་ཡོད་ཀྱག་ཡ་ལེ། སོང་པ་ཁོང་ནི་མ་ད་ག་སེ་འཇམ་མ་སྐུ་གཟུགས་བ་དར་དེ་ནས་ཨེ་ནར་ཇི་མེད་ཀྱག། ཨི་མུ་ནི་ཊི་ཝིག་ནེས་འདུག་ལེ། དེ་ནས་དེའི་ཁྱད་པོ་ད་རེས་ཞུ་བ་ཚོ་སེམས་མ་ཕོག་ནོག། སོང་པ་ང་ཡི་དེ་ཐུར་བ་ཁོང་ན་ཡ་གོ་མ་གསོལ་སྨན་ཕུལ་ལ་ནོག་སྨན། ཡང་ཟ་སྤྱོད་དེ་ག་ང་དེ་ཨེཌ་ཝའིས་ཕུལ་ལ་ནོག་བསླབ་བྱ། དེ་ན་མ་རྒྱལ་ན་ད་རེས་སེམས་མ་ང་ན་ཨ་ཀར་སོང་ང་ཡོད་ཀྱག་སྐྱོད་ལ་ཨ་ཀར་བརྒྱད་པ་སྙིང་རླུང་ཡིད་མི་བདེ་འགྲམས་འཁྲུགས་སྨྱུ་གུ་འབྲས་ཆན་གཟེར་བ་སེལ་ཟེར་ཙུག། དེ་ནས་དུས་སྙིགས་མ་གུ་རུའི་པི་རི་ཌིག་ཤན་མ་མང་པོ་ཀྱག། ད་དུས་སྙིགས་མ་མ་ནི་མི་འུན་མ་ནི་ང་རྒྱལ་ཕྲག་དོག་ཡོང་ནོག། གཅིག་ན་གཅིག་ཀོམ་པི་ཊི་ཤན་སལ་ཆེ་དེ་བས་ཕེ་བི་མ་ལ་ཟེར་ནོག་ར། བི་མ་ལ་པོ་སཾསྐྲྀཏ་ཚིག་ཅིག་ནོག། དྲི་མེད་ཁོང་ཡ་མཛད་མཁན་ནི་དེ་འུན་མ་ནི་ཨེ་ཕེག་ཊིབ་འདུག་སྐྱོད་ད། དེ་ནི་ང་ད་ཁ་ད་མ་འཇམ་པོ་ན་མཉམ་པོ་ལམ་སྟོན་མཛད་ཅེས། སེམས་པ་མ་ཕལ་མཛད་དེ་ཁོང་ན་བྱམས་སྐྱོང་མཛད་ཅེས་ཧ་ལས་ལས་འོ་ཟུག་ཅིག་སྐྱོད་ན་མང་པོའི་ཕིཌ་བེག་པོ་རྒྱལ་ལ་འདུག། ཀ་ས། ད་འདོན་སྟངས་པོ་ང་ཏང་སྨན་ཙོགས་ཡིན། འདོན་ཆེས་ན་དེ་ནི་ང་ཏང་སྨན་པོ་འདོན་སྟངས་ཙོགས་ལ་འདོན་མི་དགོས་ཞུ་འདུག་པ་ཧ་ལ་ལེ། ད་ལྟོས་ཞུ་ན་ངན་པོ་ཨམ་ཆི་ལེ། དེ་ནི་ཉི་ཞེ་ནང་ང་དམིགས་བསལ་ལེ་དེ་ནི་དག་ས་ང་ཏང་ལུས་སི་ཁམས་བདེ་ཀ་ང་ཏང་འདོན་སྟངས་འདོན་མ་ཤེས་ན་ཁྱད་མང་པོ་ཞིག་སླེབས་ཅེས་ཡིན་ནོག། ཁྱད་ལུས་སི་ཁམས་བདེ་ཀ་སླེབས་པ་ན་སེམས་སི་ཁམས་བདེ་ཀ་ཁྱད་སླེབས་ཅེས་ཡ་ལུས་སི་སེམས་སི་ཁམས་བདེ་ཀ་སླེབས་ན་ལུས་སི་ཁམས་བདེ་ཀ་ཁྱད་སླེབས་ཅེས་རང་བཞིན་ཡིན་ནོག་འོང་ལེ། ད་ལྟོས་ཞུ་ན་ངན་པོ་འདོན་སྟངས་པེ་ཀ་ཉེ་རང་ཅི་ཞུ་ཡིན། དེ་ནི་ང་ཏང་ཨམ་ཆི་ལུགས་པེ་ནང་བཅུད་དང་ལྡན་པའི་འདོན་སྟངས་ཅིག་ཀ་ཟུག་ཤེས་ཞུ་ཡིན། ཡང་དེ་ཀ་ང་ཏང་མི་མང་སུ་ནི་རང་ཨེ་ཌི་སི་པི་ལིན་ཡང་ན་ང་ཏང་རང་སྤྱོད་ལམ་པོ་སྲུང་དགོས་ཤེས་ཙམ་ཞིག་ཁག་ཅན་ཡིན་ནོག་ལེ། ད་དེ་བས་ནོག་ལེ། འདོན་སྟངས་པོ་ང་ཏང་ཊྲེ་ཌི་ཤ་ནལ་ཕུཌ་ཞུ་ནོག། ད་ང་ཏང་འཇམ་སིང་འདོན་ཅེས་སྐྱུ་པ་བ་ད་དེ་བོ་ ཁོར་ཡུག་ནང་མཐུན་པ་ཞིག་འདོན་དགོས་ཤེས། འོ་དེ་བ་མཐུན་དགོས་ཤེས། གཉིས་པ་ནད་པའི་ནེ་ཅར་ཞིག་ཡོང་ནོག་སྐྱོད་ད་ཁོའི་རང་བཞིན་པོ། ཁོང་ཁ་ཅིག་ང་ཏང་མ་ཟན་པ་བ་འདོན་ན་འདོན་སྙིང་མི་འགྲོ་ཅེས་སྐྱོད་ད་ཡ་ཌའི་ཇེ་ཤན་པོ་རྒྱལ་ལ་སྐྱོད་དེ་མི་འགྲོ། ད་དེ་འོ་ན་ཡང་སང་འདྲ་སོགས་འདོན་ཅེས་ངས་ཧ་མེ་ཤ་ནད་པ་དེ་བོ་ཨ་ཟུག་ཞུ་ཡོད་ཀི། ཌེ་ཊའིམ་པོ་སང་འདྲ་འདོན་ན་ཕི་ཏོག་པ་ང་ཏང་འཇམ་སིང་ཡ་ཟན་པ་བ་ཀའུ་ཞིག་འདོན་ན་ཧ་ལས་ལེ། ཀ་ས་ཇོ། དེ་བོ་འདོན་ན་དེ་ནི་རྒྱལ་མོ་སྐྱོད་ཅེས་ནོག། གཉིས་པ་ད་ཌོག་ཊར་མང་ཁེ་ང་ཏང་སྔོ་ཚོད་པེ་ཁ་ཡ་གྲིན་བེ་ཇི་ཊེ་བལ་འདོན་མོ་ནོག། དེ་བ་རྒྱལ་ལ་ནོག། ཡང་ཁ་ཅིག་ང་ཏང་ད་རེས་ཞུ་ཡ་ཙོགས་རྒན་རྒོན་ཀུན་མ་ནི་གཟི་མ་སྐྱོད་དེ་མི་རོ། དེ་བོ་ན་མ་ནི་སུབ་འདོན་དགོས་འདུག། ད་རིན་པོ་ཆེ་ལྷན་རྒྱས་སི་ད་ཤ་མ་སྤང་མོ་འདུག་པ། ཕིར་བི་ ཡང་ལུས་སི་དགོས་འདོམས་ཅིག་ཡོད་དེ་ནོག། དགོས་འདོམས་ནང་མཐུན་པའི་ཅི་ཡ་ཞུ་ན་དལ་འབྱོར་པོ་མ་པྲེ་ཤས་ལའིཕ་ཡིན་ནོག། དེ་སོང་པ་དེ་བ་བསྟུན་ཏེ་ལུས་པོ་དགྲ་ལྟར་ཡིན་ན་དེ་ལྟ་ན་ཡང་དེ་སྲུང་བྱ་ཟེར་གྱི་ཡི་གེ་པེ་ན་གསུངས་སང་རུ་ཙུག་པོ་བ་མེན་ཊེ་ནེན་སི་བོར་ཅེས་པོ་ཁག་ཅན་ཡིན་ཏིག་འདུག། དེ་རེ་བ་ཅུན་ང་ཏང་མི་མང་སྐུ་ནི་མང་ཚང་མ་ཕན་ཐོགས་ཟིན། ངེ་རང་ངའི་ཌིག་རི་མེ་ཤ་ཀོ་ཅེས་པ་ཇུ་ལེ། ཐུགས་རྗེ་ཆེ། ཇུ་ལེ། ཡུལ་ཏེ་ལ་དྭགས་སི་མི་མང་སི་ཕན་བདེ་ཕིའ་ཅི་དགོས་སི་གྲ་སྒྲིག་མཛད་དེ་ཡོད་དེ་ནོག།